ມາເຖິງແລ້ວຈ້າພີ່ນ້ອງ ມາເຖິງບ້ານເອື້ອຍແລ້ວ ບ້ານພີ່ສາວ. ສະບາຍດີ ສະບາຍດີ. ໂດຍ. ສະບາຍດີ. ສະບາຍດີອີກຮອບເດີພີ່ນ້ອງຈ້າ. ປ້າບົວມາຮອດແລ້ວຈ້າ. ມາ. ຈົນເພິ່ນເລີກລາກັນເບິດແລ້ວພີ່ນ້ອງ. ເດ້ ແມ່ໃຫຍ່ຖ້າກະດໍ ແມ່ໃຫຍ່ເຖົ້າ ນອນຫຼັບຂະໝອກແຂແມກຢູ່. ສະບາຍດີປີໃໝ່ ແມ່ໃຫຍ່. ປ້າບົວມາຮອດແລ້ວ ເພິ່ນເລີກລາກັນແລ້ວຮຽບຮ້ອຍພີ່ນ້ອງ ເພິ່ນຂຶ້ນເຮືອນໃໝ່. ຍັງບໍ່? ອໍ ຍັງຊິອັນນັ້ນອີກຢູ່ເນາະ ຍັງບໍ່ທັນໄດ້ເສັດພິທີ. ມາກັບໃຜຫຼອຍ? ມາກັບພໍ່ບັກຫຳ. ຄັນພໍ່ປ່ອຍມາແລ້ວ ຢູ່ທີ່ໃດກໍໄດ້ຍິນແລ້ວ. ປ້າ ເອື້ອຍພໍ່ປ້າບົວນີ້ພີ່ນ້ອງ ເພິ່ນຍັງແຂງແຮງຢູ່ໃດ ແຕ່ວ່ານ້ອງຊາຍເພິ່ນໄປຊະແລ້ວ. ນີ້ເອື້ອຍຜູ້ຕິດກັນກັບອັນພໍ່ປ້າບົວເລີຍເດ້ນັ້ນ. ເຖົ້າແລ້ວເຮົາກະ ເຖົ້າ ແຕ່ເຈົ້າກໍຍັງແຂງແຮງກວ່າອີ່ພໍ່ ອີ່ພໍ່ລະ ຮະ ເອື້ອຍຜູ້ທີສອງ. ສັ່ນຕຶກໆແດ່ເດີ ເພາະວ່າປ້າບົວບໍ່ໄດ້ຖືກ້ອງມາ. ອັນນີ້ຫຼານສາວຄົນສວຍ. ມີຫຍັງເຫຼືອໄວ້ໃຫ້ຂ້ອຍເລັມບໍ່? ເບິ່ງແດ່ພີ່ນ້ອງ. ນີ້ມານຳຫຼັງໝູ່ຕ້ອງພົກແບບນີ້ ເພິ່ນວ່າ. ມານຳຫຼັງໝູ່ກໍຕ້ອງພົບພໍ້ແບບນີ້ແຫຼະເນາະພີ່ນ້ອງນີ້. ໝາກໄມ້ກໍໝົດໄປເຄິ່ງໜຶ່ງ. ເຂົ້າຕົ້ມຕັດກໍເຫຼືອແຕ່ກາບໝາກພ້າວ. ປ້າບົວຊິກິນແນວໃດລະບາດນີ້? ໝາກພ້າວກໍມີຄົນເອົາ ມີຄົນມາຢາກກິນໝາກພ້າວໃຫຍ່ ເພິ່ນກໍເລີຍມາຂໍເອົາ ກໍເລີຍເຫຼືອແຕ່ແຊງ ເຫຼືອແຕ່ກ້າງປາ. ໄວ້ເວົ້າຫຍອກຊື່ໆເດີພີ່ນ້ອງ. ສາຍຢູ່ໃນ ປ້າລາວເມື່ອຍ ຜູ້ເຖົ້າເນາະ ເພິ່ນຕຽມການຕຽມງານຂຶ້ນເຮືອນ. ຄືໄດ້ເຮືອນງາມແທ້ເອື້ອຍຂ້ອຍ. ຫຶ? ເບິ່ງແດ່ພີ່ນ້ອງ. ບໍ່ໄດ້ດອກ ລູກຫຼານ ເຮືອນເພິ່ນໄປຮັບຈ້າງທຳງານຈັ່ງໄດ້ ເອື້ອຍນະບໍ່ໄດ້ໄດ້ດອກ ລູກຫຼານໄປຫາເງິນ ທຳງານຢູ່ໄທ. ລູກສາວເພິ່ນໄປທຳງານຢູ່ໄທ ສົ່ງມາເຮັດເຮືອນພີ່ນ້ອງ ປະສົບຄວາມສຳເລັດແລ້ວຈ້ະ. ນີ້ເພິ່ນຂຶ້ນເຮືອນໃໝ່ ໄດ້ຊ່ຳນີ້ກໍເອົາ ກໍແບບນ້ອງບອຍຫັ້ນແຫຼະ. ນ້ອງບອຍກໍຢາກໄດ້ ແນວຢາກໄດ້ກໍຈັ່ງໄປທຳງານຢູ່ໄທ ຄືປ້າບົວວ່າຫັ້ນແຫຼະເນາະ. ພໍ່ແມ່ມັນກໍເບິດຊ່ຳນີ້ແຫຼະເນາະເອີຍ. ເຮົາຊິຫາຫຍັງໄດ້ລະບາດນີ້ ຊ່ຳແຕ່ຫາເຊົ້າກິນຄ່ຳໄປມື້ໆນີ້ແຫຼະພີ່ນ້ອງ. ເປັນແນວໃດຄືນອນ? ເມື່ອຍບໍ່? ໄປໃສກໍເຈັບ ໄປບໍ່ຫາ ເອົາລູກມາ ຫາຢາຫຍັງໃຫ້ກິນ? ມັນປວດກະດູກກະດ້ຽງ ປວດໃນແຂນ ເຫງົາແຂນ ແຂນນີ້ລະເຈັບແຮງ ແຂນອື່ນກໍບໍ່ເຈັບແຮງປານໃດ ແຂນນີ້ເຈັບປວດ ລູກກະດູກໄຫຼ. ເຊົາລະບໍ່ ເສຍຫຍ້ານະ? ເສຍຫຍ້າສວນນະ ເຊົາລະບໍ່? ເຊົາແລ້ວ. ບໍ່ແມ່ນເສັ້ນມັນພິກບໍ່? ຄືພັກກັນແລ້ວ ຈັ່ງເອົາ ວ່າພື້ນເຈັບພື້ນປວດຫັ້ນແຫຼະ ບໍ່ແມ່ນເອົາຫຍ້າສວນຫຼາຍບໍ່? ນອນເອົາເຈັບປວດ ບໍ່ເຊົາຈັກເທື່ອເລີຍ ຈັກກິນຕັ້ງແຕ່ຢາແກ້ປວດ. ອັນນີ້ກໍພີ່ສາວຂອງພໍ່ປ້າບົວຄືກັນພີ່ນ້ອງ. ເມືອເບິດລະບໍ່? ຮະ? ມາແຕ່ກຸງເທບ ເມືອແລ້ວ ແລ້ວຈັ່ງວ່າມັນຂຶ້ນມາຂຶ້ນເຮືອນນຳບໍ່ທັນນັ້ນ. ອັນຜູ້ໜຶ່ງເມືອທາງອັນບ້ານນາພອງ ຜູ້ໜຶ່ງເມືອທາງສະຫວັນນະເຂດ ສອງທາງ ສອງເທື່ອສົ່ງ. ເມືອທາງນາພອງເລີຍເນາະ. ເມືອບ້ານມັນ. ໄປທາງໃຜທາງມັນແຫຼະ ກໍຈັ່ງວ່າບອກເອື້ອຍກິດມື້ວານນີ້ເດ້ ວ່າເຮົານະ ຂ້ອຍນະຊິຂຶ້ນໄປບໍ່ທັນເດີ ຂຶ້ນເຮືອນນັ້ນວ່າ ແຕ່ວ່າຊິຂຶ້ນໄປຢູ່ຫັ້ນເດ້. ແລ້ວວຽກແລ້ວງານ. ກິນເຂົ້າແລ້ວເຈົ້ານະ? ບໍ່ ແຕ່ເຂົ້າປຸ້ນແລ້ວຈ້າ. ໂອ້ ກິນເຂົ້າປຸ້ນ. ເຂົ້າປຸ້ນມາໄດ້ຍາວ ເຂົ້າປຸ້ນມາແລ້ວ. ພີ່ສາວຂອງພໍ່ປ້າບົວພີ່ນ້ອງ ສອງຄົນເຫຼືອກັນ ຜູ້ຍິງເຫຼືອສອງຄົນນີ້ແຫຼະພີ່ນ້ອງ. ຄົນນີ້ແຫຼະຄື ຄົນນີ້ຄືອັນ ຄືພໍ່ປ້າບົວແຮງໆ. ລາວກໍວ່າລູກຂ້ອຍຢາກໄດ້ ຄັນເຂົາຍັງເມືອບໍ່ ເວົ້າໄວ້ເລີຍ ຄົນຫຼາຍ. ແລ້ວກໍມີອີກລຸງ ພໍ່ຂອງອ້າຍທີ່ມາກິນອັນໝູກະທະນຳປ້າບົວມື້ຄືນນີ້ເດ້ພີ່ນ້ອງ. ເພິ່ນກັບພີ່ນ້ອງຂອງພໍ່ປ້າບົວກໍເຫຼືອກັນຢູ່ສາມຄົນນີ້ແຫຼະ. ນີ້ເຫຼືອລຸງ ແລ້ວກໍເຫຼືອປ້າສອງປ້ານີ້. ປ້າບົວກໍຊິບໍ່ປະບໍ່ຖິ້ມເພິ່ນແຫຼະ ມີຫຍັງເພິ່ນກໍບໍ່ປະບໍ່ຖິ້ມປ້າບົວຄືກັນ ມີຫຍັງເພິ່ນກໍໂທຫາແບບນີ້ແຫຼະ. ເຫັນເພິ່ນກໍສ່ຳເຫັນພໍ່ເນາະ. ໂອ້ ພໍ່ນ້ອງບອຍນະມາເຖິງແລ້ວກໍມານັ່ງວົງໂລດ. ເຮືອນຊານບ້ານຊ່ອງເພິ່ນກໍຊິປະມານນີ້ພີ່ນ້ອງ. ເມື່ອກ່ອນປ້າບົວຂຶ້ນມານີ້ປະຈຳ ມີຫຍັງກໍຂຶ້ນມາຫາປ້າຄົນນີ້ແຫຼະພີ່ນ້ອງ ເມື່ອກ່ອນນະ. ຕັ້ງແຕ່ຄາວນ້ອງບິກນ້ອງບົວຍັງນ້ອຍ ພາເພິ່ນຂຶ້ນມາຫຼິ້ນຢູ່ທາງນີ້ແຫຼະ ແຕ່ບໍ່ທັນໄດ້ເປີດຮ້ານກ໋ວຍຕຽວ ຊິທ່ຽວຂຶ້ນມາຢູ່ແຕ່ໃນບ້ານນີ້ແຫຼະ. ພີ່ສາວ ປ້າບົວກໍຊິອັບເດດໃຫ້ພີ່ໃຫ້ນ້ອງໄດ້ເຫັນເນາະ ວ່າປ້າບົວມາຈັ່ງໃດ. ບາງຄົນກໍເວົ້າຊື່ໆ ກໍອາດຈະບໍ່ເຂົ້າໃຈ. ນີ້ຄືຂຶ້ນເຮືອນໃໝ່ຈ້າພີ່ນ້ອງ. ປານໃດມາຮອດແລ້ວ ຊຸມລູກໆນະ? ຊຸມລູກໆນະມາຮອດຈັກໂມງ? ມາຮອດ ຂີ່ລົດໂດຍສານນີ້ ຢ້ານບໍ່ມີກຳນົດຢູ່ ເພາະວ່າແວ່ຫັ້ນແວ່ນີ້ເດ້. ໂອ້ຍ ສະທ້ອນແສງ. ມີກຳນົດ ເພາະວ່າລົດໂດຍສານ ຮອດໃສແລ້ວລະ ເຂົາໂທມາແລ້ວ. ໂອ້ ກຳລັງ ເພາະວ່າມັນທຳງານນະ. ເຂົາກໍຊິລົງມາແລ້ວ ລົດໂດຍສານກໍຄົນລະ 10 ໂມງ 11 ໂມງ ບໍ່ຈັກຮອດ. ທາງນັ້ນແຫຼະບົວ. ແຕ່ວ່າຊິບໍ່ໄດ້ຢູ່ນຳເຫິງໃດ. ຢູ່ເຫິງຈັ່ງໃດ ໃຫ້ພໍ່ປ່ອຍຢູ່ນຳ ອັນ ບອຍນະໄປແລ້ວນີ້ນະ ໄປກຸງເທບນຳອັນນ້າສາວແລ້ວ ແລະມີແຕ່ບິກນະຢູ່ໃນເຮືອນດຽວນີ້ນະ. ປະເຫິງບໍ່ໄດ້. ປະເຫິງບໍ່ໄດ້ ປະນ້ອງບິກເຫິງບໍ່ໄດ້. ກໍໃຫ້ມັນຢູ່ອີກຫຍັງ ກໍໃຫ້ເມືອແຫຼະມັນ. ກະແມ່ນໝົດ ຄັນບໍ່ມີວຽກບໍ່ມີງານ ມັນບໍ່ເຫັນກັນລະໄດ໋ ບາດນີ້ເຮົານະ. ເພາະແຕ່ກີ້ໄປມາຫາສູ່ກັນປະຈຳພີ່ນ້ອງ ມາຂຸດກົບຂຸດຂຽດ ປ້າບົວກໍມາຂຸດຢູ່ພີ້ແຕ່ກີ້ນະ. ແຕ່ດຽວນີ້ນະຫ່າງເຫີນກັນແລ້ວ ຕ່າງຄົນຕ່າງດີ້ນລົນແຫຼະ ກະ ບໍ່ເປັນວຽກ ກໍຄົ້ນຫາກັນແຫຼະ. ຫາເປັນວຽກກໍຫາຍາກເນາະ ເພື່ອຊິ ແມ່ນ ກະຊິອັນນີ້ແຫຼະ ຜູກແຂນໃຫ້ເພິ່ນ ແລ້ວກະຊິກັບແລ້ວພີ່ນ້ອງ. ມາ ດຽວປ້າບົວຜູກແຂນໃຫ້ປ້າສອງປ້າ ແລ້ວກະໃຫ້ເອື້ອຍ ຄ້ຳຄູນເອື້ອຍ ແລ້ວກະຊິກັບໄປຫານ້ອງບິກແລ້ວພີ່ນ້ອງ. ປ່ອຍເພິ່ນດົນບໍ່ໄດ້ ເພາະວ່າຄົນຢູ່ໃນຫັ້ນກໍກຳລັງມາເດ້ ຄົນຢູ່ໃນບ່ອນອັນສະໜາມມວຍລຸງພອນກໍກຳລັງຫຼັ່ງມາ ຢ້ານນ້ອງບິກເພິ່ນບໍ່ຮູ້ອີ່ຫຍັງຫັ້ນນະ. ຍັງເຂົາເບິ່ງເຂົາວ່າ ມາຈູ່ໂຈມມາກະພາບຊິພາບກັບພີ່ນ້ອງ ກໍໄດ້ ປະລູກຢູ່ເຮືອນຜູ້ດຽວພີ່ນ້ອງເອີຍ. ນ້ອງບອຍເພິ່ນກໍໄປເຮັດງານແຫຼະ ປ່ອຍແຕ່ລູກຊາຍໄວ້ນີ້ຜູ້ດຽວ. ປ້າບົວກະລ່ຳກະລວຍລວຍເດ້ ຜູກແຂນໃຫ້ປ້າບໍ່ໄດ້ນັ້ນເດີ. ໂອ້ຍ ວ່າຂາຍກໍໄດ້ນະ. ຖືໂອກາດຜູກແຂນຂຶ້ນ ວັນຂຶ້ນປີໃໝ່ພໍ່ພີ່ນ້ອງ ໃຫ້ປ້າໂດດໆມາຫາເພິ່ນ ກະຊິມາໃຫ້ຜູ້ລະແສນສາມຄົນ 300,000 ລວຍສຸດສຳລັບປ້າບົວແລ້ວ 300,000 ບາດພຸ້ນເດີພີ່ນ້ອງເດີ. ເຮີ້ຍ ເບິ່ງເອົາໃນເລກເດີ ຄັນໄດ້ຫຼາຍກວ່ານີ້ເດີ ໃຫ້ແທງເອົາຕົວຂາຍໃນເງິນເນາະ ເອົາກຸນແຈໃຫ້ປ້າຄົນລະແສນພີ່ນ້ອງ. ອັນນີ້ກໍໃຫ້ເອື້ອຍ ຄຳຄູນເງິນຊານຫຼາຍ ບໍ່ແມ່ນຜູກແຂນໃຫ້ປ້າ ໃຫ້ປ້າຜູກແຂນໃຫ້ຫຼານນີ້. ເອົາມາເຮີ້ຍ ແມ່ຜູກແຂນນະ ເອົາມາຕັດໃຫ້ໜ້ອຍນະ ເອົາປີກມາໄວ້ ອັນນີ້ນະ ເປັນອັນແມ່ເຖົ້າ ເປັນເອື້ອຍຂອງພໍ່ເຖົ້າ ພໍ່ນ້ອງບອຍພີ່ນ້ອງ. ນີ້ ສອງອ້າຍນ້ອງໄດ໋ນີ້. ໃຫ້ຢູ່ນຳລູກນຳຫຼານດົນໆເດີ ເປັນຮົ່ມໂພຮົ່ມໄຊໃຫ້ລູກໃຫ້ຫຼານ. 100 ປີ 1000 ປີຫັ້ນແຫຼະ ໄດ້ ໄດ້ ໄປເອົາໄປແລ້ວ ເກັບໄວ້ກ່ອນ ບໍ່ໃຫ້ເອົາໄປນະ. ໂອ້ຍ ມື້ເຊົ້ານີ້ ອັນລຸງພອນເພິ່ນເວົ້າຢອກ ໂອ້ຍ ລົດສອງແຖວກໍບໍ່ມາເອົາຊ້ຳແລ້ວວ່າຊັ້ນ. ຢູ່ດີແມ່ ໂອ້ຍ ເທີຫັ້ນຢາກໄຫ້ໂລດ. ໂລກໄພໄຂ້ເຈັບກໍຫາຍແລ້ວ ບາດນີ້ໄປນຳຄືເກົ່າເບິດເດີ ປ້າເດີ ຢູ່ໝັ້ນຄວນຍືນ ຢູ່ນຳລູກນຳຫຼານຕະຫຼອດປີໄປ. ແມ່ລູກເພິ່ນໃຈ ຍາມຂ້ອຍຄິດຮອດຂ້ອຍກໍມາຫາ ເຫັນເຈົ້າກໍຈະແມ່ນພໍ່ອີ່ຫຼີ. ເອື້ອຍພໍ່ປ້າບົວນີ້ສອງຄົນນີ້ແມ່ນບໍ່ພີ່ນ້ອງ? ແມ່ຜູກແຂນໃຫ້ຫຼານ. ຜູ້ນັ້ນຜູ້ໃຫຍ່ ຜູ້ນີ້ຜູ້ລອງພີ່ນ້ອງ. ເອື້ອຍຄິງໆ ເພິ່ນນະ ຢັນຫົວຢັນຕີນອອກມານະພີ່ນ້ອງ ແຕ່ເພິ່ນແຂງແຮງພີ່ນ້ອງ. ເພິ່ນເຮັດວຽກເຮັດງານກຸ້ນໆ ອັນນີ້ພີ່ນ້ອງ. ໂອ້ຍ ສາທຸ ໃຫ້ສົມພອນປາດຖະໜາເນາະພີ່ນ້ອງເນາະ ປີໃໝ່ລະໂຊກອັນໂຊກດີ ຄວາມເຈັບຢ່າໃຫ້ໄດ້ ຄວາມໄຂ້ຢ່າໃຫ້ມີເດີພີ່ນ້ອງ FC ອັນພໍ່ນ້ອງບອຍກໍໄດ້ ໃຫ້ສຸຂະພາບແຂງແຮງ ເຂັ້ມແຂງ ໃຫຍ່ກໍໃຫຍ່ຂຶ້ນໄປເລື້ອຍໆ ການງານກໍໄດ້ຂະຫຍັບໂຕຂຶ້ນໄປເລື້ອຍໆ ໃຫ້ມີຜູ້ນັບໜ້າຖືຕາເນາະພີ່ນ້ອງເນາະ. ໃຫ້ອາຍຸ ວັນໂນ ສຸຂັງ ພະລັງ ໝັ້ນຍືນ ໝັ້ນຍືນສູ່ຜູ້ສູ່ຄົນເດີພີ່ນ້ອງເດີ. ພໍ່ນ້ອງບອຍກໍເວົ້າບໍ່ຄ່ອຍເກັ່ງປານໃດດອກ ພໍໄດ້ທູໆໄທໆໄປນັ້ນລະ ຄຳອວຍພອນກັນເດີພີ່ນ້ອງ. ຜູ້ໄທກໍໄດ້ ໄທ ໄທບໍ່ຫາ ສົງການແລ້ວກໍຊິໄດ້ມາຫາໃໝ່ ຢູ່ດີມີແຮງ. ສົງການຈັ່ງມາອີກລອບເນາະ. ແມ່ນ ພອນໃຫ້ຫຼານ ມາແຕ່ ມາ ມັນບໍ່ເຮັດລາວກໍຈະມາບໍ່ໄດ້ແລ້ວ ມັນຍາກແລ້ວ. ຂ້ອຍເຮັດນາແຊງໃດ໋ປ້າ ຂ້ອຍເຮັດນາແຊງໃດ໋ ຢູ່ນານັ້ນ ປີນີ້ນັ້ນ ເຮັດນາແຊງ ແລ້ວກໍປ່ອຍປາເດ້ແມ່ເຖົ້າ ເອົາປາມາລົງ 12 ຖົງພຸ້ນເດ້ໃນໜອງນັ້ນ ເລີ່ມໃຫຍ່ເຕີບແລ້ວ. ທາງນ້ຳບາດອກບາດານໄດ໋ ຫວ່າງໜຶ່ງນີ້ນະ ບໍ່ ຍັງເງິນບໍ່ທັນໄດ້ເຖິງແຜງໂຊລາເຊວ ແລ້ວໃຊ້ໄຟຟ້າເອົາກ່ອນ ລອງເບິ່ງກ່ອນ. ບັດງົບເຖິງມື້ໃດເຮົາກໍປ່ຽນອອກ ເຮົາທັງເປັນບໍ່ໃຫຍ່ແລ້ວເດ້. ແມ່ນ ກໍບໍ່ໄດ້ໄປທາງໃດແລ້ວ ກໍແຍງຮົ້ວແຍງສວນຢູ່ຫັ້ນ ຢ້ານງົວເຂົ້າ. ປູກໝົດທຸກສິ່ງທຸກຢ່າງ ຢ່າງລະເລັກລະນ້ອຍ. ເອື້ອຍເດ້ ເອື້ອຍພໍ່ເພິ່ນແທ້ໆ ພໍ່ປ້າບົວເດ້ພີ່ນ້ອງ. ເພິ່ນຂຶ້ນເຮືອນໃໝ່ ເພິ່ນກໍເລີຍໂທຫາພໍ່ນ້ອງບອຍກັບແມ່ນ້ອງບອຍຂຶ້ນມາພີ່ນ້ອງ ສວຍກໍຂຶ້ນມາເພິ່ນວ່າ. ມັນພີ່ນ້ອງກັນແທ້ໆເດ້ ແຕ່ວ່າພໍ່ນ້ອງບອຍກໍໂທບອກເພິ່ນຢູ່ດອກວ່າຂຶ້ນມາບໍ່ທັນເດີ ໄດ້ສົ່ງປ້າສົ່ງພີ່ນ້ອງໄປກຸງເທບມື້ເຊົ້ານີ້ພີ່ນ້ອງ. ຖືວ່າໄປໝົດ ພາກັນໄປໝົດແລ້ວ ເຫຼືອແຕ່ພໍ່ນ້ອງບອຍ ປ້າບົວ ແລ້ວກໍນ້ອງບິກ ແລ້ວກໍປ້າຈຽບເທົ່ານັ້ນແຫຼະ ມີສາມຄົນ. ບັດນີ້ວາງເວງນະພີ່ນ້ອງເອີຍ ນ້ອງບອຍກໍໄປປະແລ້ວ ໄປເຮັດການເຮັດງານ. ທັງທີ່ຈິງລຸງພອນກໍຄັນວ່າມີລາຍໄດ້ເສີມເຂົ້າມາແດ່ ລຸງພອນກໍບໍ່ຢາກໃຫ້ໄປຄືກັນກັບປ້າບົວນະ ລູກ ບໍ່ຢາກໃຫ້ລູກທຸກປານໃດ ອີ່ຕົນລູກ ຄິດວ່າຖ້າເຮົານະມັນທຸກມາແລ້ວເດ້ພີ່ນ້ອງ ພໍໃຊ້ພໍກິນກໍຢູ່ໄປຫັ້ນນະ ຄິດວ່າແນວນັ້ນແຫຼະ ພໍ່ນ້ອງບອຍກໍໄດ້ ຈັ່ງໃດໄດ້ລູກເພິ່ນກໍຢາກໄດ້ຂອງເພິ່ນຫັ້ນເດ້ພີ່ນ້ອງ. ກໍເລີຍປ່ອຍອອກໄປສູ່ໂລກພາຍນອກນຳເນາະ ພີ່ນ້ອງເນາະ ຈັ່ງເຂັ້ມແຂງ. ເຮົາໂອະໄວ້ກະ ມັນກະບໍ່ດີປານໃດເດ້ ເຮົາອອກສູ່ໂລກພາຍນອກນຳເນາະ ພີ່ນ້ອງ ກະຊິໄດ້ເຂັ້ມແຂງຄືເພິ່ນເວົ້າຫັ້ນແຫຼະເນາະ ອອກຈາກບ້ານບໍ່ເຫັນດ້ານແດນໄກ ເພິ່ນຄືເພິ່ນເວົ້າ ບໍ່ໄປຫາຮຽນບໍ່ຮອດມີຄວາມຮູ້ ໄປເປີດຫູເປີດຕາເນາະ ພີ່ນ້ອງເນາະ. ຄິດຮອດກໍອົດເອົາ ໂທຫາກັນນີ້ແຫຼະເນາະ ພີ່ນ້ອງ ຄືຊຸມື້ນີ້ມັນກໍສື່ສານມັນໄກແດ່ເນາະ. ໄປແລ້ວຈ້າເນາະ.